জগতর পতি ফেরিবে দুর্গতি, অনন্ত ভিয়ান মায়া। মায়ারূপে চাহি বিশ্বরূপে আনি, বেদ ব্রহ্মা কলে সারা। দুনিয়ার ফল দেখিবে সকল, নিচে করিব কাল। বিচার জগত ব্রহ্মাণ্ড ঠাকুর, অনেক বিচার এক। লাগিଅଛି লୟ কৃপা করুনাଥ, জগত ঠাকুর দাতা। লেখিଛନ୍ତି মায়া একা ଅନନ୍ତ, গোবিন্দ চরণ ভজি। সকল বিচার করিদেব কাল, কর্মহীন করি। লেখিଛନ୍ତି রূপ আহে মায়াধর, লেখিଛନ୍ତି রূপ আহে মায়াধর। অনন্ত জীব সৃষ্টি, এ জীব পরম অনন্ত ভিয়ান, এ জীব পরম অনন্ত ভিয়ান। লেখিଛନ୍ତି মায়া রূপে অনন্ত বিশ্ব বিহারী, জগত ঠাকুর হরি। চরণ বিচার মনে জ্ঞান করো নাম ব্রহ্ম, সত্য রূপে চাহি গুরু আজ্ঞা দর্শন ଦେଉଛନ୍ତି। ଭଲ ମନ୍ଦକୁ ବିଚାର କରି ଦେଉଛନ୍ତି ପ୍ରଭୁ ଶ୍ରୀ ଚକ୍ରଧାରୀ। ରୂପ ଅନୁଭବ କରାଇଲେ ମାତ୍ର, ତ୍ରିଲୋଚନ ନାମ ବହି। ସ୍ୱର୍ଗ ଇନ୍ଦ୍ର ପଦ ଜପିବେ ଗୋବିନ୍ଦ, ଭଜ ଚିତେ ନାମ ଚାହିଁ। ଏମନ୍ତ ଭିଆନ ଲେଖିବେ ଆପଣ, ହୃଦୟ ଛାମୁରେ ନେଇ। সকল বারতা লেখিদেবে দাতা, কর্মফলକୁ বিচারি। ସ୍ୱର୍ଣ୍ଣରୁ ଶବଦ ଲାଗିଅଛି ଚିତ, ଗୋବିନ୍ଦ ଚରଣ ମୁକ୍ତି। ଜ୍ଞାନ ଯୋଗ କଲା ଗୋବିନ୍ଦର ଲୀଳା, ଧରିଛନ୍ତି ଚକ୍ର ହରି। ତିନିଏ ବ୍ରହ୍ମାଣ୍ଡ ଗୋବିନ୍ଦକୁ ଭଜ, ଚିତରେ ପଦ୍ମ ଆସନ। ରଖିଲେ ନାମଟି ବୋହିବ ସଂସାରେ, ନଥିବ ଏ କାଳ ଯମ। ବାରତା ଯେ ଗୁରୁ ଆଜ୍ଞା କର ଆଉ, ତୋଷ ମନ ଚିତେ ହରି। ଯାହା ଲେଖିଛନ୍ତି ଏ ପଦ୍ମ ପୁରାଣ, ମହାଯୋଗ କଲେ ନୀତି। ଦୈବ ରମଣ କରିଛି ଭିଆନ, ଶକ୍ତି ଦେବ ଅନୁମତି। ଏହି ତୋଷ ମନ ଲାଗିଛି ରେ ଧନ, କୃପା କର ମନ ଜ୍ୟୋତି। ଆକାର ଭିଆନ ଅନନ୍ତ ଜୀବନ, ଲେଖିଛନ୍ତି ପଦ୍ମନାଶନ। ତୋଷ ଗୁରୁ ପାଇଁ ଲେଖିଛନ୍ତି ମହି, ଆତଙ୍ଗେ କର ଭୋଜନ। ଶକ୍ତି ରୂପେ ଦେବ ମୁକ୍ତି ରୂପେ ପାଦ, ଅଲେଖ ବ୍ରହ୍ମାଣ୍ଡ ଜ୍ୟୋତି। ସ୍ୱର୍ଣ୍ଣରୁ ଶବଦ ଲାଗିଅଛି ଚିତ, କଲା ମେଘ ତଲେ ସୃଷ୍ଟି। ଜଣାଣ କରୁଛି ଗୁରୁ ବ୍ରହ୍ମ ସବୁ, ଏକାକ୍ଷର ମନ ଦେଇ। ଶୁଣ ଏ ବଚନ କହୁଅଛି ଗୁଣ, ସଦାଶିବ ନାମ ବହି। ଚନ୍ଦ୍ରମୁଖ ଦେବ ସୂର୍ଯ୍ୟ ଦେବ ରାଜ, କହୁଛନ୍ତି ବିପରୀତ। ଏମନ୍ତ ଚରଣ ଭଜିବରେ ଗୁଣ, ଆପଣ ଦେଇ ଜଗତ। ପୃଥିବୀ ଭିଆନ ଲେଖିବେ ଆପଣ, ଦର୍ଶନ ଦିଅ ହରି। ଏ ମାୟା ସଂସାର ବୋହିଯଛ ପୁର, ଲାଗିଛି ମନକୁ ସେହି। ଜଣାଣ କରୁଛି ଭାବ ଋଷି ଶକ୍ତି,
ଅଣାକାର ଅଣଚାଶ ଦେବ ଏ ଆସନ ଲାଗିଅଛି ମନ ଭାବ ରଖିଥିବ ଚିତ କହେ ଦର୍ଶନ ଗୁରୁ ଆଜ୍ଞା ବ୍ରହ୍ମ ଚେତକୁ କର ଚେତନା ହରିନାଥ ପତି ଜଗତର ସୃଷ୍ଟି ମାୟାମୋହି କର ଗୁଣ ଶକ୍ତିରେ ଅଛି ଭକ୍ତି ଜ୍ଞାନରେ ବାରତା ଦେଉଛନ୍ତି ଗୁରୁ ଆତ୍ମା କରିଣ ଲେଖା।